अभी मजा आएगा ना भिड़ो। जमा ये झील धंदा छि कुकुरिया धंदा सेगुड़ा जमा किसी नहीं। ଅବୁଝ ମାଟାର ଅଳି ତମେ ପୂରଣ କର। ଗନ୍ଧେଇଲା ରେ ମହାପାତ୍ର बबुआ मैं हूँ शिवा कबाड़िया तो केबे खास संगे बेईमान करे सेइतिपाई आज ये मधु को मु आपणे देछि କାଇ ପାዳ ହଉଛ ମତେ ରହୁନ ହଁ ଗୋଟା ଇଆଡେ ଷ୍ଟେଟମେଣ୍ଟ ଦଉ ଯା। ଏତେ ଗୁଡାକ ଟଙ୍କା ପାଇଲା ପରେ ଭାବିଲି ଗୋଟେ ଚୋଖା ମାଲ ଦେଖି ବାହା ହେଇ ପଡିବା। ସଂସାରୀ ଘର ପାରାକୁ କୁଲା ଢାଉ ଢାଉ କଣ ଅସୁବିଧା ଥରେ କରି କେଇ ଥର କରି ଅନାନି ଖଟ ପକେଇଦେବି ମୁଁ ଘନା କେଉଟ ସାହିତ୍ୟ ଦିଦି ଏମିତି ଜମା ଅନାଉନି। थोड़ा थोड़ा पेचना पेचना लग रहा है। रंग पचरा मन तले मोर हिला आस आस बारी तटका मो जिनिस